ၼွင်ႉၶႃႈ ပေႃးပဵၼ်ပၼ်ႁႅင်းပၼ်ႁႅင်းၶႃႈ တေၵေႃႈ ၶႂ်ႈလွၵ်ႇၶိုၼ်ႈမႃးသေ ပၼ်ႁႅင်းပၼ်ႁႅင်း တီႈၼိုင်ႈ ၵူၼ်းသီႇၸူဝ်ႈၼႆႉ လႆႈၶႃႈၼေႃႈ။ဢေႃႈ ႁႄႇလူဝ်ႇၶႃႈ ၸိူဝ်းဢၼ်ပီႈၼွင်ႉၼုမ်ႇႁႆႈၸၢႆးယိင်း သၢမ်ပၢၼ်ၸဵတ်းၶႅၼ်းတင်းသဵင်ႈၶႃႈ။ ႁဝ်းၶဝ်ၶိုၼ်းမွၵ်ႇၼၢတ်ႈၵဝ်ႇထိုင်ဢဝ်သေ ၼင်ႇႁိုဝ်ဢၢႆႈပေႃးတေမီးႁႅင်းၸႂ် သေယဝ်ႉလႄႈ ၶႅၼ်းတေႃႈဢွၼ်ၵၼ်မႃးပၼ်ႁႅင်း တူင်ႇမွၵ်ႇႁဝ်းၶႃႈ ယူႇပႃႈတၢင်းၸၢၼ်း ၶုမ်ၽင်ၵႅဝ်ႈၼႆႉသေလႄႈ မႃးပၼ်ႁႅင်း ဢၼ်ၼၢင်းယိင်းတၢင်းၵႃႈႁဝ်းၼႆႉ လႆႈယူႇၵူႈၸုမ်းၵူႈၸဝ်ႈၵူႈပႃးၼႆၶႃႈဢေႃႈ။ ဢမ်ႇဝႃႈၽူႈယိင်းၽူႈၸၢႆးၼႆၶႃႈဢေႃႈ။ဢေႃႈ လီၶႃႈ တီႈၵွင်ႁူဝ်ၶဵဝ်လႅင်ၼႆႉၶႃႈၼေႃႈ သီလိူင်ၼႆႉ တႆးႁဝ်းၸွမ်းၼင်ႇ ဢွၼ်ၵၼ်ၼပ်ႉယမ်သႃႇသၼႃႇ ပုတ်ႉထၸဝ်ႈၽြႃးပဵၼ်ၸဝ်ႈၶႃႈလႄႈ ႁဝ်းၶႃႈၸင်ႇလႆႈဢဝ်သီလိူင် မႃးပဵၼ်ၸွမ်ယူႇႁဝ်းၼႆႉၶႃႈၼေႃႈ။ ဢေႃႈ လီၶႃႈ တီႈၵွင်သီၶဵဝ်ၶႃႈၼေႃႈ တီႈယူႇတၢင်းသဝ်းတႆးႁဝ်းၵမ်ႈပႃႈၼမ် ပဵၼ်ပၢၼ်ၶဵဝ်လူင်ၵမ်ႈၼမ်လႄႈ ႁဝ်းၶႃႈ ၸင်ႇလႆႈႁၢင်ႈဝႃႈ ပဵၼ်သီၶဵဝ် ၸွမ်ယူႇတႆးႁဝ်းၼႆႉၶႃႈၼေႃႈ။ တီႈၵွင်သီလႅင်ၶႃႈ ၼိူဝ်ႉလိူတ်ႈတႆးႁဝ်းလႄႈ လွင်ႈႁတ်းႁၢၼ် လွင်ႈႁၢၼ်တႆးႁဝ်းလႄႈ သီလႅင်ပဵၼ်ၸွမ်ယူႇႁဝ်းၶႃႈမႃးယဝ်ႉၼႆႉ တီႈၵွင်ဝူင်းလိူၼ် လွင်ႈၼမ်ႉၸႂ်တႆးႁဝ်း ၶိုၵ်ႉသိုၵ်းၶၢဝ်ၸႂ် မိူၼ်ၼင်ႇလိူၼ်လႄႈ ဝူင်းလိူၼ်ၶႃႈယဝ်ႉၶႃႈၼေႃႈ။ဢေႃႈ လီၶႃႈ ဢၼ်ၼႆႉ သမ်ႉပဵၼ်တၢင်းႁၢင်ႈလိူတ်ႈလဝ်ႈ ၶႃႈၼေႃႈ။ ဢေႃႈ လီၶႃႈၼေႃႈ သီလိူင်ဢၼ်မီးယူႇၼႂ်းၸွမ်ယူႇတႆးႁဝ်းၼႆႉ မၼ်းပွင်ႇပဵၼ်ဝႃႈ တႆးႁဝ်းၵမ်ႈၼမ် ဢွၼ်ၵၼ်ၼပ်ႉယမ်သႃႇသၼႃႇပုတ်ႉထ သႃႇသၼႃႇပုတ်ႉထၸဝ်ႈလႄႈ ႁဝ်းၶဝ်ၸင်ႇလႆႈဢဝ်သီလိူင်မႃးပဵၼ်ၸွမ်ပိဝ်ႁဝ်းၶႃႈၼႆၶႃႈဢေႃႈ။ တီႈၵွင်ႈၶွင်သီၶဵဝ်သမ်ႉဝႃႈ တီႈယူႇတၢင်းသဝ်းတႆးႁဝ်း ၵူႈတီႈၵူႈတၢင်းၼႆႉ တေပဵၼ်ၽႅၼ်ႇလိၼ်သီၶဵဝ် မီးၼမ်ႉ မီးတူၼ်ႈမႆႉ တၢင်းၵတ်းယဵၼ်လႄႈ ႁဝ်းၶဝ်လႆႈဢဝ်သီၶဵဝ်မႃးပဵၼ်ၸွမ်ပိဝ်ႁဝ်းၶႃႈၼႆၶႃႈၼေႃႈ။ တီႈပွင်ႇသီလႅင်ၼႆႉသမ်ႉ ပွင်ႇပဵၼ်ဝႃႈ ၵူၼ်းတႆးႁဝ်းၵူႈၵေႃႉၼႆႉ တေပဵၼ်ၵူၼ်းႁတ်းႁၢၼ် မီးတၢင်းႁၢၼ် မီးလိူတ်ႈႁတ်းႁၢၼ်ယူႇၼႂ်းတူဝ်ႁဝ်းၼႆၶႃႈၼေႃႈ။ ၸင်ႇလႆႈမႃးဢဝ်သီလႅင်မႃးပဵၼ်ၸွမ်ပိဝ်တႆးႁဝ်းၼႆၶႃႈၼေႃႈ။ တေဝႃႈပဵၼ်သီၶၢဝ်ၼႆတႄႉ ပွင်ႇပဵၼ်ဝႃႈ ၵူၼ်းတႆးႁဝ်းၼႆႉ မီးမၢၵ်ႇႁူဝ်ၸႂ် ၸိုၼ်ႈၶၢဝ်သႂ်ၼႆၶႃႈၼေႃႈ။ ၸင်ႇလႆႈဢဝ်မႃးပဵၼ်ၸွမ်ပိဝ်တႆးႁဝ်းၼႆၶႃႈ။ဢေႃႈ ဢေႃႈ တီႈၶႃႈ သင်ၸိူဝ်ႉဝႃႈ တၢင်းၵႃႈတၢင်းႁၢၼ်ႉ တီႈဢၼ်ၼိုင်ႈ ၸွႆႈလႄႈၶႃႈ ယွၼ်းတူဝ်လီငၢမ်းၵႂႃႇၼႆႉ သမ်ႉတေၶိုၼ်းသိုပ်ႇလႄႈ တၢင်းၵႃႈ ထုၵ်ႇလီႁူႉၶိုၼ်းတူဝ်ၼႆႉၵေႃႈ ၶႂ်ႈတေတၢင်းၵႃႈ ထုၵ်ႇလီႁူႉၶိုၼ်းတူဝ်ၶႃႈ တဵမ်တူဝ်ဝႆႉပၼ်သေၵမ်းၼႆၶႃႈၼႆႉ။ ဢေႃႈ ၸုမ်းၵေႃလိလၢႆးလႄႈ ၾိင်ႈငႄႈတႆး ၸုမ်းသိုဝ်ႈဢၼ် ၼႄၾိင်ႈထုင်းၶူဝ်းၼုင်ႈတၢင်းဝႆႉတႆးႁဝ်း ဢိၵ်ႇပႃးပီႈၼွင်ႉမႃးပွႆးၶဝ်တင်းသဵင်ႈ ႁႂ်ႈႁဝ်းၶႃႈလႆႈဢွၼ်ၵၼ် ၼပ်ႉယမ်ၸွမ်ပိဝ်တီႈၶႃႈဢေႃႈ။ ယွၼ်ႉပိူဝ်ႈၼၼ်လႄႈၼႆ တူဝ် ယၢပ်ႇ တၵ်း ယမ် ၶိူဝ်းႁဝ်းၶိူဝ်းရႃႇသႃႇ ၸွမ်ပိဝ်သမ်ႇသၼ်ႇတႃႇ လိူၼ်ၶမ်းၸဝ်ႈသၵ်ႉၵျႃႇ သတ်းတႆးမီးတေႇၸႃႇ ၽွမ်ႉပဵင်းၸႂ်ဝႃႇၸႃႇ သူၸဝ်ႈႁဝ်းပဵၼ်ၽူႈမီးၸႂ်သတ်ႉၸႃႇ ယိုတ်း ၵတ်းယဵၼ်။ ၵမ်းၼႆႉၶႃႈ ယိၼ်းၸူမ်းၶွပ်ႈၸႂ်ထိုင် တၢင်းၵႃႈတၢင်းႁၢၼ်းလႅင် လိူဝ်ၶဵဝ်လႄႈႁဝ်းၼႆႉၶႃႈၼေႃႈ။ ၵမ်းၼႆႉ တၢင်းၵႃႈတၢင်းႁၢၼ်းလႅင် လိူဝ်ၶဵဝ်လႄႈႁဝ်းၶႃႈ ယဝ်ႉတူဝ်ႈလီငၢမ်းၵႂႃႇယဝ်ႉ။